ມອຍສູງຄ່ະ ມອຍສູງ ພີ່ໆນ້ອງໆ ຜູ້ປັນແຮງຂ່າວສາຍໝາກຫອມກູ່ກໍຄ່ະ. ມື້ນີ້ເປັນວັນທີ 28 ເດືອນທັນວາ ປີ 2025 ໃນຕອນລາຍການເຮົາຄ່ະ ຕອນນີ້ໄລ່ຮ່າງຮຽນຂ່າວງາວທີ່ມາປືນເຜົາລ້ານໃນປັນພີ່ນ້ອງເຮົາຄ່ະ ທີ່ມີຢູ່ສາມຕອນວ່າຈັ່ງໜັງໃນແດ່ຄ່ະເນາະ. ອໍຄ່ະ ໃນນີ້ກໍເປັນຂ່າວງາວເຈົ້າໜ້າທີ່ຜູ້ມີປຸນພອນເຂົາຫຼາຍປ້ານຫຼາຍຝ່າຍຮ່ວມກັນເສຍກໍລົງພື້ນທີ່ກວດທັດແຮງການໃນຄ່ະ. ປຍ ກໍແທ່ງຕອນໜຶ່ງໃນກໍເຈົ້າໜ້າທີ່ເຂົາ ທີ່ຍອບກຸມໂຕຄົນອັນຫຼອມໂຕຕ່າງ ຄົນຫຼອມເຂົ້າເມືອງໃນຄ່ະ. ປຍ ກໍແທ່ງອັນໜຶ່ງຄ່ະ ໃນນີ້ກໍເປັນທີ່ເວງກຽງໃໝ່ຄ່ະ ເຈົ້າໜ້າທີ່ເຂົາລົງພື້ນທີ່ກວດທັດແຮວກໍຄົບທົບຫັນຄົນອຳມີວັດໄຫວວ່າໜັງໃນຄ່ະ. ອອນຕັ້ງເปิ้ນໃນນີ້ກໍເຮົາມາຖ່ອມດ້ວຍຂ່າວງາວໂຫໃນກຳຫຼຽວວ່າເຮັດຈັ່ງໃດອໍ. ຄ່ະ ໃນກໍຢູ່ທີ່ຫ້ອງການຝ່າຍຈັດຫາການງານ ໂຮມປາຕັ້ງເຈົ້າໜ້າທີ່ຜູ້ມີປຸນພອນເຂົາຫຼາຍປ້ານຫຼາຍຝ່າຍຄ່ະເນາະ ໄລ່ລົງພື້ນທີ່ເສຍກໍໄລ່ກວາດກວດທັດພື້ນທີ່ແຮງການຍານເມືອງເຮັດການວ່າສັງວ່າຈັ່ງໃດແຮວກໍກຸມໂຕໄດ້ 44 ກໍວ່າໜັງໃນຄ່ະ. ເມື່ອວັນທີ 26 ເດືອນທັນວາທີ 5 ປີ 2025 ທີ່ພົ້ນມານັ້ນ ເຈົ້າໜ້າທີ່ຜູ້ມີປຸນພອນເຂົາຄ່ະ ໄລ່ລົງພື້ນທີ່ກວດທັດຄ່ະເນາະ ທີ່ເປັນເຂົາຮ້ອງວ່ານິຄົມອຸດສາຫະກຳປິ່ນທອງ 6 ໃນຄ່ະເນາະ ກໍຖືໄດ້ວ່າເປັນໂຮງການໂຮງງານທີ່ເຮັດການເຮັດງານໃນຄ່ະ. ປຍ ກໍທ່ຽງທີໜຶ່ງຊ້ຳໃນເປັນໄຊງານເຮັດຈັ່ງໃດຄ່ະເນາະ ເປັນພື້ນທີ່ເຮັດການເຮັດງານຂອງແຮງການໃນຄ່ະ ອັນມີໄວ້ຢູ່ທີ່ເຈເວງນິຄົມພັດທະນາເຈຕອນ ລະຍອງ ເຮັດຈັ່ງໃດອໍ. ອັນເຈົ້າໜ້າທີ່ເຂົາລົງພື້ນທີ່ກວດທັດໃນປອກກຳໃນຄ່ະ ຄົບທົບຫັນແຮງການອັນອຳຈອມປັກເປິງໝາຍມີໃນ 44 ກໍຄ່ະເນາະ ທີ່ເປັນຕັ້ງຜິດເໝືອນໜັງເຮັດການອັນເຈົ້າເກົ່າອຳມີສູນສາມກໍເປັນຄົນແຂກໃນຄ່ະ. ປຍ ກໍອຳມີໄວ້ຂວ້າງເຮັດການ ແຮວກໍເຮັດການໃນຊ້ຳທີ່ເປັນຄົນເມືອງໂຮມຕຸມມຽນມາສອງກໍ ຄົນແຂກ 31 ກໍຄ່ະ ໂຮມທັງໝົດກໍທີ່ເປັນກວ່າ 36 ກໍ 36 ກໍ ຜູ້ຊາຍ 33 ກໍ ຜູ້ຍິງສາມກໍ ເຮັດໃນຄ່ະອໍ. ປຍ ກໍເໝືອນຈັ່ງວ່າເປັນແຮງການເຮອຳໄປໄລ່ຄ້າຍພໍ່ລ້ຽງນາຍຈ້າງ ແລະ ທີ່ເຮັດການເໝືອນໜັງ ຈື່ພໍ່ລ້ຽງນາຍຈ້າງ ແລະ ທີ່ເຮັດການໃນວັດໄຫວ ແລະ ທີ່ອັນເຈົ້າເກົ່າເຮັດການເຕະໆນັ້ນຊ້ຳມັນອຳເໝືອນກັນເຮັດໃນເນາະ. ໃນກໍມີຢູ່ແປດກໍ ເປັນຄົນເມືອງໂຮມຕຸມມຽນມາທັງໝົດ ເຮັດຈັ່ງໃດຄ່ະອໍ. ເຈົ້າໜ້າທີ່ເຂົາໃນກໍໄລ່ເອົາໂຕເຈີເຂົາທັງເສັງທັງໝົດໃນສົ່ງກວ່າທີ່ໂຮງຜະລິດເປີດຕາເຕປັນໂຕຕາມກວ່າວ່າໜັງໃນຄ່ະ. ແຮວກໍເຈົ້າໜ້າທີ່ເຂົາລາດວ່າສືບໃນກວ່າກໍເຕເຕີເຄັ່ງແຂງລົງພື້ນທີ່ກວດທັດຈອມໂຮງການໂຮງງານພື້ນທີ່ອັນມີແຮງການຍານເມືອງເຮັດການເຮັດງານນັ້ນ ໜັງຫືແຮງການກູ່ກໍເຕໄລ່ຢູ່ຈອມໄລ່ເຮັດການຈອມໜັງປັກເປິງໝາຍມີນັ້ນວ່າໃນ. ຂໍ້ມູນໃນຄ່ະໄລ່ປີມາທີ່ຫ້ອງການຂ່າວມະຕິຊົນອອກໄວ້ຄ່ະ. ລູກທີ່ຂ່າວງາວໂຫໃນເຮແລ ກຳໃນເຮົາຄ່ະມາຖ່ອມດ້ວຍຂ່າວງາວແທ່ງໂຫໜຶ່ງຄ່ະ. ອັນໃນກໍຕັ້ງຝ່າຍເຈົ້າໜ້າທີ່ຜູ້ມີປຸນພອນເຂົາກຸມໄລ່ແຮງການອັນຫຼອມເຂົ້າເມືອງ 10 ກໍວ່າເຮັດຈັ່ງໃດອໍ. ເມື່ອວັນທີ 27 ເດືອນທັນວາທີ 5 ປີ 2025 ຄາວຍາມໄວວັນ 1 ໂມງເຄິ່ງນັ້ນຄ່ະ ເຈົ້າໜ້າທີ່ຜູ້ມີປຸນພອນເຂົາໃນກໍໄລ່ໂຮມກັນເສຍກໍຕິຍອບກຸມໂຕຜູ້ຊາຍຄົນໜຶ່ງ ຊື່ຮ້ອງວ່າ ຊໍເທນໂຊ ອາຍຸໄດ້ 42 ປີ ເປັນຄົນເມືອງໂຮມຕຸມມຽນມາໃນອໍ ເປັນຄົນຫໍກາຄ່ະ. ແຮວກໍໃນການນັ້ນຊ້ຳໃນຄົບທົບຫັນອັນເປັນຄົນຫຼອມເຂົ້າເມືອງໃນໝົດ 10 ກໍ ມີທັງຜູ້ຍິງ ແລະ ຜູ້ຊາຍ ເຮັດຈັ່ງໃດຄ່ະນາ. ອັນທີ່ເຈົ້າໜ້າທີ່ເຂົາກຸມໂຕໄດ້ໃນນີ້ກໍເປັນທີ່ຄິມຫ້ອມເຂົາຮ້ອງ ອັນມີໄວ້ຢູ່ທີ່ໃນເອີງນາໄມ້ ເຈເວງລາດຫຼຸດແກ້ວ ເຈຕອນ ປະທຸມທານີ ວ່າເຮັດໃດຄ່ະອໍ. ຕັ້ງຝ່າຍຜູ້ມີປຸນພອນເຂົາໃນກໍລາດວ່າ ພ້ອງຍາມມື້ຫຼຽວໃນກໍມີບັນຫາຢູ່ຫຼາຍເຈີຫຼາຍມຽວຄ່ະເນາະ. ໃນນັ້ນກໍປາລອງບັນຫາຕັ້ງເປັນແຜ່ລາມ ເປັນລອງທີ່ອັນຫຼີໄລ່ໄມ້ໃຈເຕ້ ອຳວ່າທີ່ເປັນຕັ້ງເປັນໂຄວິດ-19 ຕັ້ງເປັນໄຂ້ຫວັດໃຫຍ່ ແລ້ວກໍຕັ້ງເປັນອັນມາຈອມຂີງຂາວ ມື້ຫຼຽວກໍໄດ້ເປັນຕັ້ງເປັນມາລາເຣຍ ວ່າຕັ້ງເປັນໄຂ້ເລືອດອອກ ວ່າສັງວ່າເຈີນາຍ ເຮັດໃນນັ້ນຄ່ະນາເນາະ. ກໍເปิ้ນນັ້ນແຫຼະ ກໍໄລ່ອອກຂໍ້ສັ່ງໃຫ້ເຈົ້າໜ້າທີ່ເຂົາເຕີເຄັ່ງແຂງກວດທັດແຮງການ ຄົນເຈີອັນຫຼອມເຂົ້າເມືອງ ເຮັດຈັ່ງໃດຄ່ະນາ. ຍ້ອນເພາະວ່າໝາຍໃຈວ່າກໍເອົາເຈີແມງຕັ້ງເປັນວ່າສັງວ່າເຈີນາຍ ມາແຜ່ມາຫັງເຮັດຈັ່ງໃດໃນຄ່ະເນາະ. ອັນນີ້ກໍເປັນຂໍ້ຄວາມທີ່ເຈົ້າໜ້າທີ່ຜູ້ມີປຸນພອນເຂົາລາດເຮັດໃນຄ່ະ. ເຈົ້າໜ້າທີ່ໃນກໍໄລ່ເອົາໂຕເຈີເຂົາອັນຖືກຍາວກຸມໂຕໄດ້ໃນສົ່ງເຂົ້າທີ່ໂຮງຜະລິດ ແຮວກໍໄດ້ປັນໂຕຕາມກວ່າຈອມໜັງປັກເປິງໝາຍມີວານເມືອງມີນັ້ນວ່າໜັງໃນຄ່ະ. ຂໍ້ມູນອັນໃດແທ້ກໍຂ້າເຮົາໄລ່ເບິ່ງອີງອອກມາທີ່ຫ້ອງການຂ່າວສອດອອກໄວ້. ລຸກທີ່ຂ່າວງາວໂຫໃນເຫແລ ກຳໃນເຮົາຄານີ້ກໍມາຖ່ອມດ້ວຍຂ່າວທຽງໂຫໜຶ່ງ ເປິງເປັນໃນເດກໍເປັນທີ່ເວງກຽງໃໝ່ວ່າໜັງໃນຄາ. ຝ່າຍກວດທັດຄົນເຂົ້າອອກເມືອງທີ່ເວງກຽງໃໝ່ລົງພື້ນທີ່ກວດທັດຄາ ກຸມກຳໄລແຮງການອັນອຳມີວັດໄຫວວ່າເຮັດຈັ່ງໃດຄາ. ເມື່ອວັນທີ 26 ເດືອນທັນວາ ປີ 2025 ໃນ ຝ່າຍກວດທັດຄົນເຂົ້າອອກເມືອງເວງກຽງໃໝ່ຄາ ໄດ້ລົງພື້ນທີ່ເຂົ້າກວດທັດຄາເນາະ ທີ່ເອີ່ງແມ່ແຝກໃໝ່ ເຈເວງສັນຊາຍ ເຈຕອນກຽງໃໝ່ຄາ ເຜີວ່າເຂົ້າກວດທັດແລ້ວໃນກໍກຸມໂຕໄດ້ແຮງການຄົນເມືອງໂຮມຕຸມມຽນມາ ສາມກໍຄາ ໃນໂຕຕາມທາງຜິດທີ່ວ່າຫຼອມເຂົ້າເມືອງ ໄດ້ເລີຍວ່າຫຼອມເຂົ້າເມືອງນະເນາະ ອຳມີວັດມີໄຫວ ອຳມີໄຫວຂວ້າງເຮັດການ ເປັນແຮງການແລ້ວກໍເຮັດການໂດຍທີ່ອຳມີໄຫວຂວ້າງເຮັດການວ່າເຮັດຈັ່ງໃດຄາ. ເຈີເຂົາທັງສາມກໍໃນກໍໄລ່ລັດເນ ແລ້ວກໍຍອມຮັບວ່າ ໃຈເຕ້ແລ້ວຄາ ເຂົາໃນກໍໄລ່ຫຼອມເຂົ້າເມືອງໄທ ໂດຍເສັ້ນທາງຈອມສະພາວະ ເໝືອນຈັ່ງວ່າລັກຫຼອມຂ້າມນັ້ນຄາເນາະ ເພາະວ່າມາແລ້ວກໍເຂົ້າເຮັດການທີ່ເວງກຽງໃໝ່ຈັ່ງໃດຄາ ໄລ່ມາເຮັດການທີ່ໂຮງການໂຮງງານທີ່ນັ້ນໃນ ໄລ່ໝອກ 2 ວັນຈັ່ງໃດຄາ 1 ວັນໃນກໍໄດ້ຮັບຄ່າຈ້າງ 300 ວາດ ເຮັດຈັ່ງໃດຄາ. ເພາະວ່າມາກໍອຳໄປມີວັດມີໄຫວສັງຈັ່ງໃດ. ທາງຝ່າຍຜູ້ມີບຸນພອນເຂົາໃນກໍແລ້ວໂຕເຈີເຂົາໃນສົ່ງກວ່າທີ່ໂຮງຜະລິດຄາເນາະ ເປີດຕາເດປັນໂຕຕາມກວ່າ ສຳນັກປັກເປິງໝາຍມີວັນເມືອງມີນັ້ນ ເລີເສນັ້ນກໍທາງຝ່າຍຜູ້ມີບຸນພອນເຂົາໃນກໍຍັງໝອກລາດແລຍ້ອນຕາງໂຮມມືເຖິງ ຄົນວັນຄົນເມືອງ ສັງເຈີໜັງວ່າໂຮບທົບຫັນລອງຫຼາກຫຼາຍຫ້າ ລອງແປກເປິງຫ້າ ວ່າສັງວ່າຈັ່ງໃດກໍໃຫ້ໄດ້ເຕີງລາເຈົ້າໜ້າທີ່ເຂົາໄດ້ຢູ່ຕາເສກູຄາວຍາມວ່າໜັງໃນ. ຂໍ້ມູນໃນກໍຄາໄດ້ເປິງອີງມາທີ່ຊຽງໃໝ່ Immigration ຕາງໄວ້ວ່າຈັ່ງໃດຄາ. ອໍຄາ ໃນກໍເປັນຂ່າວງາວທີ່ເຈົ້າໜ້າທີ່ຜູ້ມີບຸນພອນເຂົາກວດທັດຄາເນາະ ຫຼາຍທີ່ຫຼາຍຕາງວ່າເຮັດຈັ່ງໃດຄາ. ອໍຄາ ໃນກໍລອງວັດໄຫວໃນກໍລຳລອງ ແລ້ວກໍລອງໃຫຍ່ໜາເຮັດຈັ່ງໃດຄາເນາະ. ເມື່ອຫຼຽວໃນກໍຈຳໜັງທີ່ເຮົາຄາໄດ້ຮັບຮູ້ຂ່າວງາວຄານະວ່າ ຜູ້ມີບຸນພອນເຂົາເปิ้ນໃນກໍເຂັ້ມແຂງກວດທັດຫຼາຍເຈີຫຼາຍເປິງ ຍາວເຮັດນະເນາະ ບໍ່ວ່າຈະເປັນແຮງການຫ້າ ຈອມແສງ ຄົນເຮັດການຈອມແສງຈອມລ້ານ ຄົນຂາຍໂຄ ຄົນຂາຍຕັ້ງກິນຕັ້ງຢ້ຽມ ວ່າກູສຳແສນເປິງ ແລະ ເຈີນາຍເຮັດນະເນາະ. ກ້ວຍກະວ່າສັງເຈີໜັງວ່າ ພີ່ນ້ອງເຮົາຄາທີ່ເຮັດການຈອມພໍ່ລ້ຽງນາຍຈ້າງ ແລ້ວກໍເຮັດການຈອມໜັງອັນສູນໂຕເຈົ້າກໍມີ ແລ້ວກໍມີວັດໄຫວເຕັມໂທນໃນແທ້ກໍອຳໃຈລອງທີ່ອັນຫຼີຕົກໃຈ ແລະ ຫຼີໄມ້ໃຈໜັງເກົາ ເຮັດຈັ່ງໃດຄານະ. ຍິນຊົມກູກໍຄາ ໜັງເຮີເຕຈ້າງເປັນຂໍ້ຝາກສະຕິຢູ່ກິນຂອງພີ່ນ້ອງຄາຕັ້ງນຳນັ້ນກໍ ຊ່ວຍກັນສືບເປີນແຜ່ແຊກວ່າເສກຳຄາເນາະ. ອໍຄາ ມອຍສູງຄາ.